ତୁମର ନାଁ କାଏଁ ନା? ମଙ୍ଗଲୁ ବିଭାର। କେନ୍ ଗାଁ ଇଟା? କୁମାରମୁଣ୍ଡା। କେନ୍ ପଞ୍ଚାୟତ? କୁମାରମୁଣ୍ଡା ପଞ୍ଚାୟତ। କେନ୍ ବ୍ଲକ? ତରଭା ବ୍ଲକ। କେନ୍ ଡିଷ୍ଟ୍ରିକ୍ଟ? ସୁବର୍ଣ୍ଣପୁର। ଆଚ୍ଛା, ବୋଇଲେ ଇଟା ମୋଟର କେନ୍ କମ୍ପାନୀର ପାଇଛ? ଅଭିନନ୍ଦନ ବୋରୱେଲର। ପମ୍ପ ଠିକ୍ ଚାଲିଛେ? ହଁ, ଚାଲିଛେ। ଆଚ୍ଛା, ଇଟା ତମେ ସବସିଡି ସ୍କିମ୍‌ରେ ପାଇଥିଲ କେଁ? ହଁ, ହଁ। ସରକାରୀ ସ୍କିମ୍ ତ? ସରକାରୀ ସ୍କିମ୍। ବୋଇଲେ କେତେ ହଜାର ବୁଝେଇଥିଲ? 13,000। 13,000। ଆମର ଚାଷୀ ଭାଇମାନଙ୍କୁ କାଣା କହେବ? ହଁ, ସରକାରୀ ବୋରୱେଲ ଚାଷୀର ମୋଟର ଠିକ୍ ଚଲୁଛେ। ହଁ, ହଁ। ଆର୍ ସୋଲାର ଭଲ୍ କାମ୍ ଦଉଛେ, ଆର୍ ଲାଇନ୍ ଫାଇନ୍ କିଛି ଦରକାର ନାଇନ ବୋଲିକରି କହେମା। କହେମା। ହଁ। ବୋଇଲେ ଇଟା କେନ୍ କମ୍ପାନୀ କାର୍ ମୋଟର ଭଲ୍ ଚାଲୁଛେ? ତମେ ଜାନଲ ଯେନ୍? ଅଭିନନ୍ଦନ ବୋରୱେଲର। ଅଭିନନ୍ଦନ ବୋରୱେଲ କେନ୍ ନର୍? ଟିଟଲାଗଡ଼। ଟିଟଲାଗଡ଼। ହଁ। ବୋଇଲେ ତମେ ଇ ଯୋଜନାରେ ସମ୍ପୂର୍ଣ୍ଣ ଖୁସି ତ? ହଁ, ଖୁସି ଅଛେଁ। ଆଚ୍ଛା, ଇ ମୋଟର ତମେ କାଁ କରବାର୍ ଲାଗି କରିଛ? ଚାଷ ବାଡ଼ି କର୍ମା, ପନିପରିବା କର୍ମା। ହଁ, ହଁ। ହଁ। ଠିକ୍ ଅଛେ, ଚାଷ ବାଡ଼ି କର୍ମା, ଆମର୍ ଦେଶ ଆଗକେ ଯିବା। ଆଗକେ ଯିବା। ହେଲା? ହଁ। ହଉ, ଠିକ୍ ଅଛେ ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର।